มิงลาบาเช่มิงลาบาครับเนี่ยอะคาเดมีทูซีซั่นกานี่จู้ซูบาเลยကိုညီငယ်ဒီနှစ်မှာဆိုလို့ရှိရင်လေအကယ်ဒမီဟိုစကားတင်က6ကောင်ရွေးခဲ့တယ်2023ခုနှစ်တုန်းကရုံတင်ပြသခဲ့တဲ့ရုပ်ရှင်ကားတွေရှိရဲအဲ့ကားတွေမှာစကားတင်6ကောင်ရွေးချယ်ခဲ့တာဖြစ်ပါတယ်အခု2024ခုနှစ်ဒီဇင်ဘာလ28ရက်နေ့မှာဆိုရင်အကယ်ဒမီပေးပွဲကိုကျင်းပပြုလုပ်တော့မယ်ပေါ့နော်အဲ့တော့အဲ့အကယ်ဒမီပေးပွဲမှာဆိုလို့ရှိရင်ဒီစကားတင်6ကားတွေကနေပြီးတော့သူကရွေးချယ်ပြီးတော့စုတွေပေးွားမှာဖြစ်ပါတယ်အဲ့ဒီစကားတင်6ကားဘာတွေများနေရှင်ဟုတ်ကဲ့ဟိုအခုဒီနှစ်ပေါ့နော်ဒီ2023ခုနှစ်အတွက်ကိုကျွန်တော်တို့ဒီမှာကျယ်စင်ပေါ်ကုန်နေစီကိုထာနဲ့ကိုတော့စေတန်ရဲ့ကချေတဲ့ဆုံးပြူအဖြူအောင်ရဲတိုက်ဆိုပြီးတော့เนาะသူတို့6ကားရွေးချယ်ရေးဖွဲ့ရရွေးရပါတယ်အဲ့တော့ဒီကားတွေရပဲเนาะစုတွေပေးมาဖြစ်ပါတယ်အဲ့တော့ဒီကျွန်တော်ဒီနေ့တော့ကျွန်တော်ပြီးခဲ့နေ့ကောနှစ်ပိုင်းနှစ်ခုပြပြီပေါ့เนาะဒီအကယ်ဒမီရွေးချယ်ထားတဲ့နှစ်ကားပြပြီပါပြီဒါမဲ့ဒီ6ကားထဲမှာဗျာထူးခြားခြားကျွန်တော်ဟတ်တာကားတကားပါတယ်ပေါ့နော်အဲ့ကားကတော့ကို့အထာနဲ့ကို့ဆိုပြီးတော့ပေါ့နော်အဲ့ကားကကျွန်တော်ဒီနေ့တော့အဲ့ကားလေးကိုကျွန်တော်ဖွင့်ပြလိုက်အောင်ပါနော်ဟုတ်ကဲ့ပါရှင်အဲ့ကားဆိုဟတ်တာကားပါဟုတ်ကဲ့ပါကိုညီငယ်ပြောတဲ့လူပဲပေါ့နော်ဟိုခန့်စီသူကဆိုရင်မျက်စိမမြင်ဘူးသူကတငယ်ချင်းတော့ဟိုထွန်းထွန်းရဲ့ကြော်ကြော်ဘူးနဲ့ပါတယ်ပေါ့နော်စွန့်အံ့နာမကြားဟိုအကြောင်းလေးပေါ့အဲ့ဒါလေးဟာတာနှောပြီးတော့ရိုက်ထားပေါ့ကဲအဲ့ဒါဆိုရင်ကိုညီငယ်အဲ့ဒီကားလေးကိုနမူနာလေးကြည့်လိုက်ကြအောင်နော်ဟုတ်ကဲ့ပါရှင်ชวยมูเตยุคရှင်ထုတ်လို့ရေဝိတုဟန်နီชวยมูเตဇာညွန်းနေဆိုးတော်ဒါရိုက်တာကိုဇော်အာယုံဦးကို့အထာနဲ့ကို तू မိကအောင်ထူးဆန်းဖြစ်ပါလေ तू ဟာတကောင်ဆက်ဖြစ်ပြီးတော့စကားမပြောတတ်တဲ့အအတယောက်ပါဒါပေမဲ့ तू ဟာဘဝကိုလက်မြောက်ရှုံးမပေးပဲလေလာတင်ယူထားတဲ့ပကြီးပညာနဲ့အသက်မွေးဝမ်းကြောင်းပြုပါလေသူ့ရဲ့စိတ်ဓာတ်ကသူ့တပတ်သနာတာကိုမခံယူလို့ချင်းမှာဒါကြောင့်အမမသိအောင်သူ့နေပါလေအကြောင်းမသိသူအဖို့ကတော့သူဟာသာမန်လူယောက်ဆိုပါတော့သူ့နာမည်ကမန်းတိုက်ဝင်လာသူကနားမကြားတဲ့လူယောက်အရှင်တို့အရှင်တို့ဒါပေမဲ့သူကလည်းဘဝကိုလက်မြောက်ရှုံးမပေးပဲဓာတ်ပုံစရာတယောက်ချင်းနဲ့အသက်မွေးဝမ်းကြောင်းစွန့်နေလို့ဖြစ်ပါတယ်။ဘယ်တော့။အော်လည်းနေပါဗျာ။ဟဲ့။ခမေးရောမလုပ်နဲ့။ဟာခမေးကိုအဆောက်နေတာဒီလောက်တုံတုံထုနေခမေးမကြောက်လားဘာလုပ်နေ။ခမေးကလေလာဘာလို့ကောင်းအယုတ်ပဲကောင်းတာ။အသက်မလာဘူး။အသက်မကြောက်ဘူး။ဒီပြဿနာအဲ့အောင်ตัว6000เมียอ๋อตูอ่ะไม่จ้าตุ่นันมีก็เทียนจ่อต้องมาฤทธาตมัดเดียวป้อ damage แม้ตูอ่ะမျက်စိမမြင်ပါဘူးฤทธาတော့ส่งไปกว่าမျက်စိမမြင်ဘူးဆိုပေမဲ့ तू ဟာအရာရာကိုလက်ကျင်ထားသူမှုမျက်မြင်တယောက်နဲ့မချားပါဘူးဟာမင်းတင်းစားမလေးရတင်းစားကြီးပဲအကောင်ကတင်ကြားကြည့်ပါဦးဗျာပြီးတော့ तू စိတ်ဓာတ်ကလည်း तू တပတ်သနာတာမခံခြင်းဘူးဘဝကိုလက်မြောက်ရှုံးမပေးဘူးဩအေးသူ့မှာမိဘတွေမရှိဘူးကြည့်တော်မို့ဆိုးမကြီးနဲ့ညီမဝမ်းဝတ်တယောက်နဲ့အတူနေတယ်ဟာဘာအတွေ့အစ်စစ်သိလဲတွင်းလည်းမသိဘူးအစ်လည်းမသိဘူးတွားပြီရှက်သွားရဲ့ပုံကလည်းချစ်စရာကြီးน่ะไม่เหมียวล่ะเอาละวนได้ด่ะรู้อะไรเลยไม่จ้าวล่ะปู่ส่งว่าจังต่องๆเนี่ยเนี่ยยุนี่โอเลงอ่ะโบจุปั้นจันน่ะมาไล่ชาเนี่ยแน่นี่ล่ะเว้ยตุ๊กเมียกูเยกูด่าเคสอ่ะชิงอ่ะไล่เยอ่ะชิงอ่ะตลอดไล่น่ะเว้ยตุ๊กเหลาะเนี่ยเนี่ยโออ้าๆไม่หรออ้าๆหรอเดี๋ยวเนี่ยนาเว้ยป่ะล่ะหึไม่คันได้ง่ายหมอเนี่ยคุณจะยินซิเออป่ะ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 จริงๆเหรอခင်ဗျားမငွေကြီးခက်ခဲရှိရဆိုရင်ဒီပစ္စည်းမှာပြန်သွားလိုက်ပါလို့ပြောတာပါအဲ့တော့ကိုမသွားပါတယ်တကယ်ချင်းကိုတောင်းပါမှာလေနော်အညွန့်ညွတ်ကိုတောင်းပါမှာလေကြောက်ဒီမှာ2000အားလုံးလဲလို့
ชิลูโนี่เมียจ๋าเป็นรอบคู่อ่ะปี้ตาปี้มะกุซิเนี่ยอะลุกขึ้นมาหนีถั่วตะตะไม่เสียเอรอบคู่อ่ะไม่เปียวไม่ปี้ไม่ตีไม่มีเฮ้ยมะลุกเนี่ยดีโอล่ะนี่โอ้งาชิมาบาบาลีซีอยู่บาบาชักกองเลยเหรอโอ้ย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 โอ้มาที่จังสั่งเนี่ยไอ้เราอ่ะสักขาละอย่างละจะมาให้อโกเว้ยงาก็เนี่ยมันมีเดียวเพ่เชี่ยเอ้ยเลยสู้อ่ะไอ้เชี่ยบลาไปเล็กกันท้าเซ็นท้าเซ็นตุกูแรงนี่เจ๊มาเปียวมาไอ้เสี้ยนเล็กขันทาลงยามมาเลยตัวมันไม่ดีจังหรอกพอจ้ะคุณนี่ไงก้าเนี่ยก็ยีอ่ะเนาะโอเคมาไอ้มาอะเพียงมาแล้วดิปฏิบัติเนี่ยပြောจ๋าเนาะดิก้าเนี่ยตลอดเลยหาตะตลอดอยู่ป่าတော့ปฏิบัติเนี่ยเสร็จဝင်ซะเลยลูกเราอตันเนี่ยก็จ้าပါတယ်โอเคပါရှင်โอเคไอ้တော့เราเสร็จပြီးတော့ดิก้าเนี่ยมาป่าဝင်เตยอสองเลยเนาะดิเตยอสองคันสีตูเยကြကြဘူးရေเนาะသူတို့နှစ်ယောက်ကိုကျွန်တော်မေးတာလေးရှိပါတယ်အကယ်ဒမီရင်ခုံတန်စကားလေးလည်းဆက်ပြီးနားဆင်ကြည့်ရှုအားပေးပါအောင်ခင်ဗျဟုတ်ကဲ့ပါရှင်ကျွန်တော်အကယ်ဒမီရဲ့ဘယ်တော့မှလည်းမမှန်ပါဘူးအကယ်ဒမီဆိုတာကသူကလည်းသူအာထိုက်တန်ရပါလိမ့်မယ်ဒါပါပဲဒါတော့ပြိတက်ခံမနာနဲ့တထထဲကြာမှာပါဟုတ်တယ်မှာပြိတက်ကလည်းဟိုအားလုံးကလည်းရုပ်ရှင်လည်းကြည့်တတ်နေပြီတီလည်းတီနေပြီဆိုတော့ဒါကတော့ပြိတက်ခံမနာနဲ့ထပ်ယူထားမြကြာကြမှာပါဟုတ်ကိုညီငယ်ကနာကိုညီငယ်ဟိုပါနေဟိုတင်ဆက်ပေးလိုက်တာဒီဟိုကြော်ကြော်ပုံနဲ့ဟိုခန့်စီသူရဲ့စကားတန်ပေါ့နော်နောက်ပြီးအဲ့ဒီကားကိုねဝေဖန်ထားတယ်ပေါ့နော်ဒီကားကဘလို့ကြည့်လို့ကောင်းတယ်နောက်ဘလို့မျိုးတွေဖြစ်တယ်ဆိုဝေဖန်ထားတဲ့ပြိတ္တရဲ့အတန်လည်းရှိတယ်လေဟုတ်ပါတယ်ဒါကျွန်တော်တို့နော်ဒီပြိတ္တအတန်ဆိုရင်လိုပါတယ်အခုချိန်မှာကယ်မီလည်းပြီးတော့မယ်ဆိုပြိတ္တတွေရဲ့ဒီရင်ခုန်တဲ့စကားကိုလည်းကျွန်တော်တို့ကြည့်ရှုအားပေးလို့ရအောင်နော်ကျွန်တော်ဆက်ပြီးတော့ပြလိုက်ပါဦးမယ်ဟုတ်ကဲ့ပါဒီကိုထားတဲ့ကိုကားရဲ့တေးဥဆောင်တွေအကုန်လုံးသဘောကျပါတယ်ထာဒါကသာအကယ်ဒမီပေးမယ်ဆိုရင်ဒီကားရဲ့တယောက်ယောက်ကိုရသေးတယ်ကျွန်တော်ဒီကားရဲ့မှာခန့်စီသူကိုကြိုက်ပါတယ်နော်ဘာဖြစ်လို့လဲဆိုတော့ तू ကမျိုးလုံးမမြင်တဲ့ဟာကိုမြင်တဲ့ပုံစံမျိုးလေးတယောက်ဆောင်လာပါတယ်မြန်မာနိုင်ငံမှာတော့အာသကားတွေကိုအကယ်ဒမီပေးလေပေးထားမရှိဘူးပေါ့ဗျာဒါပေမဲ့အကယ်ဒမီပေးခဲ့မယ်ဆိုရင်တော့ကျွန်တော်ခန့်စီသူကိုရသေးချင်ပါတယ်ဒီကိုထားနဲ့ကိုရုပ်ရှင်ကနမူနာရောနောက်ပြီးတော့ဒီထဲမှာပါဝင်နေတေးဥဆောင်ရဲ့အကယ်ဒမီရင်ခုန်တန်းနေရောပေါ့နော်အဲ့ဒါတွေကိုတင်ဆက်လို့အပြီးမှာတော့အခုအကယ်ဒမီပေးဖို့ရဆိုနီးကပ်လာပြီဖြစ်ပါတယ်အဲ့ဒီအတွက်အကယ်ဒမီနေ့မှာဒီလာတဲ့ပြိသက်တွေရဲ့နောက်တစ်ခါကျတော့ဟိုကြည့်ရှုနေတဲ့ပြိသက်တွေကိုဖြောပြဖို့အတွက်တေးတာအစီအစဉ်နေနဲ့စီစဉ်ထားတယ်ရှင်အဲ့ဒီအစီအစဉ်ကိုစီစဉ်လာတော့ဒါရိုက်တာကိုပေါ့ပေါ့နော်သူကဒီရုပ်ရှင်ခင်လေးဖြစ်ပေါ့နော်ဟုတ်ကဲ့ရုပ်ဆောင်လုပ်တဲ့ဒီဒါရိုက်တာလေးလုပ်တယ်နော်ကိုပေါ့ဟုတ်ကဲ့ကိုပါဟုတ်ကဲ့အဲ့တချင်းနေရခက်လေးခက်ပေါ့နော်ဒီရုပ်ရှင်ဖြတ်တန်းခဲ့တဲ့ခက်လေးခက်ကိုပုံဖော်ထားတဲ့တချင်းလေးပေါ့အဲ့မှာထူးခြားချက်တစ်ခုကဘာလဲဆိုတော့နိအဲ့ဒီရုပ်ရှင်တချင်းမှာပါဝင်ပြီးတော့တေးဥဆောင်ပြမယ်ဟိုခက်လေးတွေကနိဒီအခု
นั่นหมายถึงมีน้ำมีน้ำมีดีเย่คลีดีพี่นี่บาร์เลยปะเนาะโอเคแล้วดีตัดชิ้นสี่ชิ้นพี่บอกเนี่ยดีกี่ตัดชิ้นเนี่ยมาไปดูเรื่องบ้านเวเนสุราเนแต่ไรด้ากูบอกกับจันโน่ดาวน์ยูทาร์เลยเป็นเจสันลินเนี่ยมีมาเยอะชิ้นสุดเลยตัดชิ้นติดลิบมีมาเยอะชิ้นเซนเซนดูดับจังเลยลาบงเอดีเยอะชิ้นลงงานมีมาเยอะชิ้นโอ้ดีดับบุบิโตมีอ๋อมีมาอ๋อลูกพูดเลยยูเอจัดดีเนี่ยยิ่งสัตว์ทาร์เลยเสียมีมูอ๋อเนี่ยตัดชิ้นลิบไอ้ตัดชิ้นลิอาจันโน่เยอะชิ้นลูกก็มาเนี่ยโอ้ว่าบอกทาริดายตาลิตมีดีอุมาบอกเดี๋ยวสาวเนี่ยตาลิตมีดีบอกมีเสด็จกลีดีโอ้พอทุบไปมาบอกรู้ดีเนี่ยดูดูอาชีพอันนี้บริเวณเช่นตัวเช่นสูงจ้าไหมน้าวการนี้จันทร์วันที่ชูดิ้งเข็มบวกนี้เข็มจะบวกนี้เข็มเอ้ยขนาดนี้เนี่ยน้าวมาสตินี้เนี่ยชูดิ้งนี้อยู่อะไรบ่เป็นมินดามีดีป่าไหมจอมาพอดีป่าไหมไอ้ฮาลีตัวกูไอ้เช่นเลี้ยวซีเมนต์ไปยามาบ่ฮะเช่นยาลาโอลูซูอาลาเนี่ยนอกจากเลยด้วยจนเนี่ยเนี่ยลีดอเช่นนี้เนี่ยเราหนีว่าเลยกัดว่าเลยบ่ฮะไอ้ด้วยเลยจนเราตามไปเด็ดด้วยเลยจนเราวันตาว่าเลยกงยูว่าเลยเราคุยยาเลยด้วยเลยจนเราด้านไหนตลอดบ่เอาอันย้ายมาไปมาด้านไหนตลอดดอกจนเราเย่นุบิญญาแต่ด้านนี้เนี่ยกลุ่มเมนเนี่ยตายเมนบีดอกกองตรงพี่เอาพันธีมาบ่ฮะนี่เนี่ยนี่ดีมาสนุชเองแกจะมีไปป่วยอ่ะนี่นายบ่เนาะกูอยากตามวันอยู่ทารีไปนู่นชิมยาไปบ้างเช่นฉันเอารู้ว่าฉันว่าฉันนั่นหมายจอวันนั้นสุดวะฉันเอารู้เรื่องดาราจอ advertising เนี่ย decoration สูบีฉันเอารู้เรื่องงานชีวะกูรู้ว่าจะอะไรที่ฉันว่าที่แกจะมีไปป่วยมาที่มาอู้นักคู่บ่มาอู้นักคู่เนี่ยตัวเนี่ยเราเนี่ยเนี่ยลีป่าเลยเราเลยฉันเอารู้เรื่องเนี่ยก็รู้ดีโน่แกจะมีเป้ป่วยมาเนี่ยยินเนี่ยเดี๋ยวว่าอ๋อคุณโน่ดาวน์อยู่ร้านดีใช่ไหมยินเนี่ยก็ดาวน์ไม่อยู่แบบจะน้องแกมีเป้ป่วยส่วนน่ะดาบประมาณโซ่ไหมคุณโน่มีบ้านน้องกูรู้วิญญาณปีดอกกูรู้นี่เนี่ยเนี่ยที่เป็นสิ่งวิญญาณเลยด้วยบ้านน้องที่ป่วยมาป่าวิญญาณเลยด้วยกูยินเนี่ยวันตาปีดีสกันดูเปรี้ยวไปบ้างใช่ไหมที่จะน้องรู้เสถียรเล่าได้เล่าดีสุดละก็อารมณ์เป็นแม่ยาเลยแต่แม่ที่รู้มีคุณรู้มีแกมีเป้ป่วยสุดละก็จะน้องรู้จะไหนงานแล้วว่าอารมณ์ส่งที่ยามไม่ป่วยพี่เด็กข้าจะเราเลี้ยงสังคมจูดาบีเลวอะไรวันตาวันเขาเก็บอาชีพในท้องสตูกุนี่ตรงว่ายงเตรียมจะตากเก็บอยู่แกจะมีสกัดเต็มพี่ยุ่งเฉยแข็งยาเลยแกจะมียุ่งเฉยสกัดจีชาวกาน้าวิวไอ้กามาปางเวงแกเลยยุ่งเฉยเตี้ยวสาวนี่ตัวเลี้ยสกัดแต่นี่ปริดได้แกจะมียังคงแต่นี่เนี่ยแกจะมีเป๊ะป่วยด้วยจูดิ้งเป็นสิ่งนี้เลยเป็นสิ่งมือเรียกติดสับเป็นนี่เลยทีวีบียงมีแต่จะสีสิงห์แกจะมีทุกสีสิ่งที่บาร์เรชินที่สีสิ่งของสนุชินจะมาลงทุนเส้นในเตียนนี่ในการนี้พี่ว่าสาดีทุนเป็นยาที่บาร์เรชินโอเคไอ้รู้ที่สีสิ่งอะไรจะโน้ทุกสีสิ่งเนาะคุณน่ะแม่ยงบาร์เดลเลปจะรอเลยไอ้รู้ที่นี่ส่วนต้องยังสีบ่าวีไอ้รู้นี่สิ่งจะโน้
หยื้อเฉยได้ก้าเดียวเลยเต็นเสร็จไปแล้วใช่ป่ะไอ้รอเสร็จไปแล้วเลย29เนี่ยนี่ทีโอปฏิเสธนี่เนี่ยเลยเสร็จแล้วพี่รอในสิ้นจิชูอาไปบ่าวโหลเราอธุเวเปียวจ้าเลยว่ะครับเนี่ยไอ้รอดีวีปฏิเสธอยู่เลยอธุเจซุติ๋นสิป่ะครับเนี่ยโอเคเจซุติ๋นมาเลยရှင်